ମା ମାନେ, ବାପା ମାନେ, ଏ ମଣିଷ ଜନ୍ମକେ ଗୋ ମୋର୍ ମା ବାପା ମାନେ, ଯିଏ ଯେନ୍ତା ଭାବଲା, ସେ ସେନ୍ତା ହିସାବେ ବ୍ୟବହାର କରଲା। ମୁଇଁ ଆପଣଙ୍କୁ ଗୁଟେ ଛୋଟିଆ ଉଦାହରଣ ଦଉଛେ, ଧ୍ୟାନ ଦେଇକି ଶୁନବେ। ଗୁଟେ ଗୋରୁର ନିକେ ଆସଲା ଜଣେ ଚାଲାଟେ। କିଏ ଆସଲା? ଗୁଟେ ଗୋରୁର ନିକେ ଗୁଟେ ଚାଲାଟେ ଆସଲା ଆଉ କହେଲା, ଗୁରୁଜୀ, ଆପଣ ମତେ ଗୁଟେ ସୁନ୍ଦର, ମୁଇଁ ଗୁଟେ ପ୍ରଶ୍ନ ପଚାରବାର୍‌କେ ଯାଉଛେ, ଆପଣ ମତେ ଗୁଟେ ଉତ୍ତର ଦେବାର ଚେଷ୍ଟା କରିବେ। ଗୁରୁ କହୁଛନ୍, କାଣା ବେଟା କହ, ପଚାର, ନିଶ୍ଚିତ ମୁଇଁ କହେମି। ଏ ଛୁଆ, ଏ ବାବୁ, ଏଟାକେ ଚୁପ୍ ପଡ଼ ତ। ଏ ଚୁପ୍। ବଡ଼ ଆନନ୍ଦେ ଚେଲା ତାପରେ ପ୍ରଶ୍ନ କରୁଛନ୍, ହେ ଗୁରୁଜୀ, ମଣିଷ ଜୀବନର ମୂଲ୍ୟ କାଣା? ଦେଖୁନ୍ ଆଜ୍ଞା, ଆପଣମାନେ ଇ ସୁନ୍ଦର ସୂତ୍ର ଯଦି ପାଇବାର ଚେଷ୍ଟା କରୁଛନ୍, ଗୁରୁକୁ ପଚରାଇଛନ୍ ଶିଷ୍ୟ ଯେନ୍ ଶିଷ୍ୟ, କେଡ଼େ ସୁନ୍ଦର ପ୍ରଶ୍ନ। ଇ ପ୍ରଶ୍ନର ଉତ୍ତର ଆମକୁ ବି ଦରକାର ହେ କି ନୁହେଁ? ମଣିଷ ଜୀବନର ମୂଲ୍ୟ ଆପଣମାନେ ଥରେ ବିଚାର କରିଛନ୍? ରାତିରେ ଶୋଇଲା ବେଲେ ଥରେ ଭାବିଛନ୍, ମୁଇଁ ଯେନ୍ ମଣିଷ ଜନ୍ମ ପାଇଛେଁ, ୟାର ମୂଲ୍ୟ କାଣା? ଥରେ ବିଚାର କରିଛ ମା ବାପା ମାନେ? ବିଚାର କରିଛ? ଯଦି ବି ନାଇଁ କରି, ସୁନ୍ଦର ସୂତ୍ର ମାଧ୍ୟମରେ ଶିଷ୍ୟ ଯେନ୍ ପ୍ରଶ୍ନଟା ପଚାରିଛେ, ପ୍ରକୃତରେ ତାର ଲାଗି ନୁହେଁ, ଏ ଦୁନିଆର ଲାଗି ପଚାରିଛେ, ଏ ଆମର ଲାଗି ବି ମଧ୍ୟ ପଚାରିଛେ। ଶିଷ୍ୟ ଜଣକ ପଚାରୁଛେ, ଗୁରୁଜୀ, ମଣିଷ ଜୀବନର ମୂଲ୍ୟ କାଣା? ଗୁରୁଜୀ କାଣା କଲେ କହୁନ୍ ତ ଆଜ୍ଞା? ଗୁଟେ ଚିକ୍ ଚିକ୍ କରୁଥିବା ସୁନ୍ଦର ପଥରଟେ ଦେଲେ। ଗୁରୁ ବୁଢ଼ା ଚେଲାକେ, ଶିଷ୍ୟକେ, ଚେଲାକେ ଗୁଟେ ଚିକ୍ ଚିକ୍ କରୁଥିବାର ପଥରଟେ ଦେଲେ ଆର୍ ଚେଲାକେ କହିଲେ, ବେଟା, ତୋର ପ୍ରଶ୍ନର ଉତ୍ତର ମୁଇଁ ପଛେ ଦେମି। ପ୍ରଥମେ ମୋର ଗୁଟେ କାମ କର। କାଣା କାମ? କାମଟା ହେଲା, ଇ ଚିକ୍ ଚିକ୍ କରୁଥିବାର ପଥରଟା ତୁଇ ନେ ଆର୍ ବଜାରରେ ୟାର ମୂଲ୍ୟ ପଚରେଇକି ଆସ। ଗୁରୁ ବୁଢ଼ା ଗୁଟେ ସୁନ୍ଦର ପଥରଟେ ଦେଲେ ଚେଲାକେ, ଆଉ କହିଲେ, ଏ ଜୀବନର ମୂଲ୍ୟ, ମଣିଷ ଜୀବନର ମୂଲ୍ୟ ବେଟା ମୁଇଁ ତୋତେ ପଛେ କହେମି। କିନ୍ତୁ ମୋର ଗୁଟେ କବାରଟେ ତୋତେ କରବାର ପଡ଼ବା। କାଣା? ମୁଇଁ ଯେନ୍ ପଥରଟା ଦଉଛେ। ଗୁରୁଜୀ ଗୁଟେ ପଥର ଦେଲେ ଶିଷ୍ୟକେ, ଚେଲାକେ, ଇ ପଥରଟା ଯେନ୍ ଦଉଛେ, ଇ ପଥରର ମୂଲ୍ୟ ତୁଇ ବଜାରକେ ଯା, ଆର୍ ୟାର ମୂଲ୍ୟ ତୁଇ ପଚରେଇକିରି ଆ, ତାପରେ ମୁଇଁ ତୋତେ ତୋର ଉତ୍ତର ଦେମି, ତୋର ପ୍ରଶ୍ନର ଉତ୍ତର ଦେମି, ଜୀବନର ମୂଲ୍ୟ ପ୍ରକୃତରେ କାଣା ତାର ଉତ୍ତର ମୁଇଁ ତୋତେ ପଛେ ଦେମି ବେଟା। ଆଜ୍ଞା, ଚେଲା ଜଣକ ଗୁରୁଙ୍କ ଠାରୁ ଚିକ୍ ଚିକ୍ କରୁଥିବା ପଥରଟା ନେଇକିରି ଗଲା ଆଗକେ। ଆଗକେ ଗଲା, ଗଲା, କେନ୍କେ ଗଲା କହୁନ୍ ତ? ପହେଲା ଗୁଟେ ଆଲୁ ବେପାରୀ ନିକେ ଗଲା। କେନ୍କେ ଗଲା ମା ବାପା ମାନେ? ଗୁଟେ ଆଲୁ ବେପାରୀ ନିକେ ଗଲା। ଆଲୁ ବେପାରୀକେ କହିଲା, ଆଜ୍ଞା, ଇ ପଥରର ମୂଲ୍ୟ କେତେ ଟଙ୍କା ହେବା ଟିକେ ଦେଖୁନ୍ ତ। ଆଲୁ ବେପାରୀ କହିଲା, ଦେଖିଲା, ଚିକ୍ ଚିକ୍ କରୁଛେ ପଥର, ବଢ଼ିଆ ସୁନ୍ଦର ପଥରଟେ। ହେଁ? ମୋର୍ ଛୁଆ ଯଦି ନେଲେ ଖେଲତା, ବଢ଼ିଆ ସୁନ୍ଦର ପଥରଟେ, ସୁନ୍ଦର ଦିଶୁଛେ, ହେଁ? ଚେଲାକେ କହିଲା ଆଲୁ ବେପାରୀ, ବେଟା, ତୁଇ ଯଦି ଇ ପଥରଟା ମତେ ଦବୁ, ମୁଇଁ ତୋତେ ଆଲୁ 5 କେଜି ଦେମି କହିଲା। କାଁ ବଏଲା? ମା ମାନେ ଏକାଥର କହୁ, କାଁ ବଏଲା? ଆଲୁ 5 କେଜି ଦେମି କହିଲା। ଚେଲା କହିଲା, ଆଜ୍ଞା, ମୋର୍ ଗୁରୁ ବୁଢ଼ା ପଥର ଦେବାର୍ କେ ନାଇଁ କହି, ପ୍ରଶ୍ନ ମାନେ ୟାର ମୂଲ୍ୟ ଖାଲି ପଚାରିକି ଆଇବୁ ବୋଲିଛନ୍। ମୁଇଁ ଗୁରୁକୁ ପଚାରମି, ଆଉ ଯଦି ହଁ କହିବେ, ଆସମି, ପଥରଟା ଆପଣଙ୍କୁ ଦେଇଦେମି, ଆଉ ଆପଣଙ୍କ ଠାରୁ ଆଲୁ 5 କେଜି। ତାପରେ ଆଗକେ ଚାଲଲା ଶିଷ୍ୟ ଫେର୍, ଚାଲା ଆଗକେ ଚାଲଲା। ଗୁଟେ କଂସାରୀ ଦୁକାନକେ ଗଲା, କଂସାରୀ ଦୁକାନ। ଆଉ କଂସାରୀ ଦୁକାନକେ ଯାଇକି କହିଲା, ଆଜ୍ଞା, ଏଇ ପଥରର ମୂଲ୍ୟ କେତେ ଟଙ୍କା ହେବା ଦେଖୁନ୍। କଂସାରୀ ଦେଖଲା ଚିକ୍ ଚିକ୍ କରୁଛେ ପଥରଟା, ଏଡ଼େ ସୁନ୍ଦର ପଥରଟେ ମୁଇଁ ଦୁକାନର ମୁହେଁ ରଖମି, ସୁନ୍ଦର ଦିଶବା ମୋର୍ ଦୁକାନ କହିଲା। ଆଉ ଶିଷ୍ୟକେ କହିଲା, ଭାଇ, ତୁଇ ଯଦି ପଥରଟା ଦେବୁ, ମୁଇଁ ତୋତେ କଂସା 5 କେଜି ଦେମି କହିଲା। କାଁ ବଏଲା? କଂସା 5 କେଜି ଦେମି କହିଲା। ଚେଲା କହିଲା, ଆଜ୍ଞା, ମୁଇଁ ଗୁରୁଙ୍କ ଠାରୁ ପଚାରିକିରି ଆସମି, ଯଦି ଗୁରୁ ହଁ କହିବେ, ଆପଣଙ୍କ ଠାରୁ କଂସା 5 କେଜି ନେମି ଆଉ ପଥରଟା ଦେଇକି। ତାପରେ ଆଗକେ ଗଲା ମୋର୍ ମା ବାପା ମାନେ, ସେ ପଥରଟା ନେଇକିରି ସୁନା ଦୁକାନକେ। କେନ୍କେ ଗଲା? ସୁନା ଦୁକାନକେ। ଆଉ ସୁନାରୀକେ କହିଲା, ଆଜ୍ଞା ଦେଖୁନ୍ ତ, ଏଇ ପଥରର ମୂଲ୍ୟ କେତେ ଟଙ୍କା ହେବା? ସୁନାରୀ ଦେଖଲା, ଚିକ୍ ଚିକ୍ କରୁଛେ, ବହୁତ ସୁନ୍ଦର ପଥରଟେ। ହେଁ? ଦେଖିଲା, ଆଉ କହିଲା, କାଣା କହିଲା କହନ୍ ତ? ଯଦି ପଥରଟା ଦେବୁ ବେଟା, ମୁଇଁ ତତେ ସୁନା 5 କେଜି ଦେମି ବୋଇଲେ। କାଁ କହିଲା ମା? ସୁନା 5 କେଜି। ତାପରେ ଚାଲା ପୁଣି ଆଗକେ ଗଲା ହୀରା ଦୁକାନକେ। କେନେ କହୁନ୍ ତ? ହୀରା ଦୁକାନକେ। ହୀରା ଦୁକାନକେ କହିଲା, ଆଜ୍ଞା ଦେଖନ୍ତୁ, ଇ ପଥରର ମୂଲ୍ୟ କେତେ ଟଙ୍କା ହେବା? ହୀରା ଦୁକାନୀ ଦେଖଲା, ସମ୍ପୂର୍ଣ୍ଣ ହିସାବ ପରୀକ୍ଷା ନିରୀକ୍ଷା କରି ଦେଖଲା, ଏ ସେ ପଥରଟା ଗୁଟେ ହୀରା ଆଏ। ହୀରା ଦୁକାନୀ କହେଲା, ବେଟା, ତୁଇ ଯଦି ପଥରଟା ଦେବୁ, ପଥରର ମୂଲ୍ୟ ଯଦି ପଚାରବାକେ ଯାଉଛୁ, ଇ ଅଞ୍ଚଳରେ ଯେତେ ବି ଧନ ସମ୍ପତ୍ତି ଅଛେ, ଜମି ବାଡ଼ି ଅଛେ, ଇ ସବୁ ବିକି ଦେଲେ ବି ପଥରର ସଦୃଶ, ଇ ପଥର ଯେତେ ଟଙ୍କା ହେବା, ଇ ଅଞ୍ଚଳର ସବୁ ସମ୍ପତ୍ତି ବିକି ଦେଲେ ବି ୟାର ଏତେ ଟଙ୍କା ନାଇଁ। ଚାଲା ଜଣକେ ଚମକି ପଡ଼ଲା, ୱା ଗୁରୁଜୀ ୱା! କେନ୍ ଧରଣର ପଥରଟେ ଆପଣ ଦେଇଛନ୍? ହେଁ? ତାପରେ ଆଶ୍ଚର୍ଯ୍ୟ ହେଇକରି ଗୁରୁଙ୍କର ପାଦ ତଲେ ଯାଇକରି ପଡ଼ିଗଲା, ଗୁରୁଜୀ, ଗୁରୁଜୀ, ତ୍ରାହିମାମ, ତ୍ରାହିମାମ। କାଣା ହେଲା ବେଟା କହ? ଆପଣ ବି ଆଶ୍ଚର୍ଯ୍ୟ। ଆପଣ ଜଣେ ଆଶ୍ଚର୍ଯ୍ୟ ସୂଚକ ପଥରଟେ ଦେଲେ। ଗୁରୁ କହୁଛନ୍, କାଣା ବେଟା? କାଣା ଆଶ୍ଚର୍ଯ୍ୟ? ଆଜ୍ଞା, ଇ ପଥରର ମୂଲ୍ୟ କେନ୍ଠାନେ ଆଲୁ 5 କେଜି ତ, କେନ୍ଠାନେ ପୋସା 5 କେଜି, କେନ୍ଠାନେ ସୁନା 5 କେଜି ତ, କେନ୍ଠାନେ ଇ ଅଞ୍ଚଳର ସବୁ ଧନ ସମ୍ପତ୍ତି ବିକି ଦେଲେ ମଧ୍ୟ ଇ ପଥରର ସଦୃଶ। ଆପଣ ଗୁଟେ ଆଶ୍ଚର୍ଯ୍ୟ ଧରଣର ପଥରଟେ ଦେଲେ। ଗୁରୁଜୀ ହସି ହସି କହିଲେ, ଚାଲା, ଶିଷ୍ୟ ବାବୁ, ତୁଇ ଯେନ୍ ଗୁଟେ ପ୍ରଶ୍ନ ପଚରାଇଥିଲୁ ଗା ବେଟା, ତୋର ପ୍ରଶ୍ନର ଉତ୍ତର ବୁଝି ପାରିଲୁ? ପଥର ଯେନ୍ତା କେନୁ ଆଲୁ 5 କେଜି ତ, କେନୁ କଂସା 5 କେଜି ତ, କେନୁ ସୁନା 5 କେଜି ତ, କେନୁ ଏ ଅଞ୍ଚଳର ସବୁ ଧନ ସମ୍ପତ୍ତି ବିକି ନେଲେ ବି ୟାର ସଦୃଶ ନୁହେଁ। ଜୀବନର ମୂଲ୍ୟ ବି ହେନ୍ତା ଗୋ ମୋର ମା ବାପା ମାନେ। ମଣିଷ ଜନମକେ କିଏ, ଏ ମଣିଷ ଜୀବନକେ କିଏ ମଦ ପିଇବାର ଲାଗି ବୋଲି ଭାବି ନେଇଛେ ତ, କିଏ ଜୁଆ ଖେଲବାର ଲାଗି ବୋଲି ଭାବି ନେଇଛେ ତ, କିଏ ଚୁରାବାର ଲାଗି ବୋଲି ଭାବି ନେଇଛେ, କିଏ ହରାବାର ଲାଗି ବୋଲି ଭାବି ନେଇଛେ, କିଏ ବେଶ୍ୟାଗିରି କରବାର ଲାଗି ବି ଭାବି ନେଇଛେ। ଏଇ ଜୀବନକେ ଯେ ଯେନ୍ତା ବୋଲି ଭାବି ନେଇଛେ, ସେ କିସମରେ ବ୍ୟବହାର କରି ଚାଲିଛେ, କିନ୍ତୁ ନୁହେଁ ସେ ମୋର ବାପା। ଭାଗବତ ଏକାଦଶ ସ୍କନ୍ଧ 15 ନମ୍ବର ଅଧ୍ୟାୟର 17 ନମ୍ବର ପଦ, ଅନେକ ଜନ୍ମ ପୁଣ୍ୟ ଫଳେ, ଆହା ପୁଣ୍ୟ ଫଳେ, ମଣିଷ ଜନ୍ମ ମହୀତଳେ। ସକଳ ଜୀବ ମଧ୍ୟେ ସାର, ଦୁର୍ଲଭ ନର କଳେବର। ଶୁଣ ନାମରୂପ ଘଟେ। ଯେବା ନ ତରେ ଆର୍ ସିନ୍ଧୁ ତଟେ। ଅନେକ ଜନ୍ମର ପୁଣ୍ୟ, 84 ଲକ୍ଷ ଜୀବ ଚକ୍ର ଘୁରି ଘୁରି, ଏକ ନୁହେଁ, ଦୁଇ ନୁହେଁ, ହଜାର ହଜାର, ଲକ୍ଷ ଲକ୍ଷ। ଆମେ କେତେଥର ଗାଈ ବତ୍ସା, ଜଳଜା ନବ ଲକ୍ଷାଣି, 11 ଲକ୍ଷାଣି, ପକ୍ଷିଣ ସ୍ଥାବର ବିଂଶ ଲକ୍ଷାଣି, 300 ଲକ୍ଷାଣି, ଚତୁଷ୍ପଦ କୃମିଜା ନବ ଲକ୍ଷାଣି, ଚତୁର୍ଲକ୍ଷାଣି ବାନର, ତେଷାଂ ତେ ମାନବ ଜନ୍ମ ପୁନର୍ଜନ୍ମ ନ ବିଦ୍ୟତେ। ଏତେ ଏତେ ଜନ୍ମ ଘୁରି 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 ଆଜି ଆମେ ଏ 84 ଲକ୍ଷ ଜୀବ ଚକ୍ର, ଏକ ନୁହେଁ ଗୋ ମୋର ମା ବାପା ମାନେ, ଦୁଇ ନୁହେଁ ଗୋ ମୋର ମା ବାପା ମାନେ, ହଜାର ହଜାର ଲକ୍ଷ ଲକ୍ଷ କରି 84 ଲକ୍ଷ ଜୀବ ଚକ୍ର ଆମେ ଘୁରି ଘୁରି କେବଳ ଏଇ ମଣିଷ ଜନ୍ମ ପାଇଛୁ। ତାହା ଜାଣିକିରି ଆପଣ ମନୁଷ୍ୟ ଜନ୍ମକେ ଭୋଗ ବିଲାସରେ କଟଉ। କେତେ ବେଲେ ବି ଗୋ ମୋର୍ ମା ବାପା ମାନେ ଆମେ ଫଟ୍ କର୍ମା, ୟାର କିଛି ବି ଆମେ ନାଇଁ ଜାନି। ଏ ଦୁନିଆରେ ଯେତେ ବଡ଼ ବୈଜ୍ଞାନିକ ଅଛନ୍, ଏ ଦୁନିଆରେ ଯେତେ ବଡ଼ ପଣ୍ଡିତ ଅଛନ୍, ଏ ଦୁନିଆରେ ଯେତେ ବଡ଼ ଡକ୍ଟରକେ ଆପଣ ଡାକି ଆନୁନ୍, ପଚରାଉନ୍, ତୋର ଆୟୁଷ କେତେ ବୋଲିକିରି କହି ନାଇଁ ପାରି। କହିପାରବା? କହିପାରବା? ଯେତେ ବଡ଼ ପଣ୍ଡିତ, ଯେତେ ବଡ଼ ବୈଜ୍ଞାନିକକେ ଡାକ ଦେମା, ଆର୍ ବେଟା, ଆଜ୍ଞା, ଆପଣ କେତେ ବର୍ଷ ବଞ୍ଚିବେ ବୋଲେ କହିପାରବା ମା?